འཇུ་ལེ། ཏེ་ནེ་ནང་པའི་ཆོས་སྐུལ་ཚོགས་པའི་ནང་བཞུགས་པའི་རིན་པོ་ཆེ་ལྷན་རྒྱས། ཏེ་ནེ་ནང་བཞིན་ཏེ་ནེ་གསུང་ཆོས་གསུང་བ་མཛད་མཁན་ནི་མཁས་དབང་དགེ་བཤེས་མཁན་པོ་ལྷན་རྒྱས། ཏེ་ནེ་ཚོགས་གཙོ་ཚོགས་པའི་ཚོགས་མི་ཡོངས་ལ་འཚམས་འདྲི་དང་བཀྲ་ཤིས་བདེ་ལེགས་ཞུས་ཏེ། ཏེ་ནེ་འི་སང་སྔ་ལ་ཏེ་ནེ་ང་ཏང་ད་རྗེ་བཙུན་སྒྲོལ་མའི་ཏེ་ནེ་རྒྱུད་ཀྱི་རྒྱལ་པོ་ཕྱག་འཚལ་21མ་ཞུན། ང་ཏང་ཞུན་སྐྱོད་དེ་འོ་ད་འི་སང་སྔན་པ་ཏེ་ནེ་ང་ཏང་ཚིགས་བཅད་13པ་ཏེ་ནེ་ང་ལ་ཞུ་ཚར། འོ་ད་དེ་རིང་ང་ཏང་ཏེ་ནེ་ཚིགས་བཅད་ད་14ཞུ་ཅེས་ཨིན་ནོག། ད་འི་སང་ཏེ་ནེ་ང་ཏང་ཚིགས་བཅད་13པོ་ཏེ་ནེ་ཡོངས་སུ་སྨིན་པར་མཛད་པའི་སྒྲོལ་མའི་སྐོར་ལ་ང་ཏང་ཙ་པིག་ཞུས། འོ་ད་དེ་རིང་ཏེ་ནེ་ང་ཏང་ད་14པའོ་ཏེ་ནེ་ཅི་ནོག་ཞུ་ན། འོ་ད་ཚིགས་བཅད་ཤོ་ལོ་ཀ་བོ་ཞུ་ན། ཏེ་ནེ་ཕྱག་འཚལ་ས་གཞིའི་ངོས་ལ་ཕྱག་གི། མཐིལ་གྱིས་བསྣུན་ཅིང་ཞབས་ཀྱིས་བརྡུང་མ། ཁྲོ་གཉེར་ཅན་མཛད་ཡི་གེ་ཧཱུྃ་གིས། རིམ་པ་བདུན་པོ་རྣམས་ནི་འགེམས་མ་ཞུས་ཏེ། འོ་ད་ཏེ་ནེ་ཚིགས་བཅད་ང་ཏང་ཕྱག་འཚལ་ས་གཞིའི་ངོས་ལ་ཕྱག་གི་ཞུ་ཅེས་ནོག། འོ་ད་ཕྱག་འཚལ་ཏེ་ནེ་སུའ་ཕྱག་འཚལ་ལ་མཛད་དེ་ཨིན་ནོག་ཞུ་ན། ཏེ་ནེ་ཕྱག་འཚལ་21་ཏེ་ནེ་ཏེ་ནེ་ཕྱག་འཚལ་14པའོ་ཧ་ལ་ལེ། ཏེ་ནེ་ཕྱག་འཚལ་སྒྲོལ་མ། ཏེ་ནེ་ཁྲོ་གཉེར་གཡོ་བའི་སྒྲོལ་མ་ཞུས་ཏེ་ད་ལེ་ང་ཏང་ཁྲོ་གཉེར་གཡོ་བའི་སྒྲོལ་མ་ཞུ་ནོག། ཏེ་ནེ་དེ་རིང་ང་ཏང་ཏེ་ནེ་ཁྲོ་གཉེར་གཡོ་བའི་ཏེ་ནེ་སྒྲོལ་མའི་ད་ཤོ་ལོ་ཀ་བོ་ཙོགས་པོ་ཏེ་ནེ་ཞུས་ཏེ་ཀ་བོ་ཏེ་ནེ་ཏེ་བོའི་ནང་ནེ་ཏེ་ནེ་ང་ཏང་ད་ཅི་ཡོད་ཀྱག་ཞུ་ན། ཁྲོ་གཉེར་གཡོ་བའི་སྒྲོལ་མ་ཞུ་མཁན་པོ་ཏེ་ནེ་ཕྱག་འཚལ་ཏེ་ཏེ་ནེ་ཁོང་ལ་ཕྱག་འཚལ་ཏེ། ཏེ་ནེ་ཁྲོ་གཉེར་ཞུ་ཅེས་དོན་དག་པོ་ད་ཨིན་ན་ང་ཏང་ཅི་ཞུ་ནོག་ཟེར་ན་ཙ་པིག་ཧྲོ་མཛད་མཁན་ཧ་ལ་ལེ། ཁྲོ་གཉེར་ཞུ་ཅེས་སི་དོན་དག་པོ་ང་ཏང་ཧྲོ་འཇན་ཙོགས་སེ་ཏེ་ནེ་ཙ་པིག་ཏེ་ནེ་བདེན་པའི་སྐུའི་རྣམ་འགྱུར་ཚང་མ་ཏེ་ནེ་མ་ཁྲོ་མོ་ཁྲོ་མོའི་སྐུ་ཡོད་པ་སང་། འོ་ད་ཨིན་ན་ཏེ་ནེ་ང་ཏང་ཁྲོ་ཆགས་སྒེག་པའི་ཆ་བྱད་མོལ་ཏེ་ད་བདེན་པའི་ཏེ་ནེ་ཁྲོ་བ་དང་ཏེ་ནེ་ཆགས་པའི་པ་ཏེ་ནེ་སྒེག་པ་ཞུ་ན་ང་ཏང་ད་མ་ནེ་རྣམ་འགྱུར་ཙོགས་པོ། འོ་ད་ཆ་བྱད་ཀྱི། ད་ཏེ་ནེ་ཅི་ནོག་ཞུ་ན་འོ་ད་ཁྲོ་གཉེར་གཡོ་བའི་ཏེ་ནེ་སྒྲོལ་མའི་ཡང་ན་ཁྲོ་ཆགས་སྒེག་པའི་སྒྲོལ་མ་མོལ་ཏེ་ཁྲོ་ཆགས་སྒེག་པའི་ཆ་བྱད་ནི་ཏེ་ནེ་སྒྲོལ་མ་བོ་ཏེ་ནེ་སྐུ་གཟུགས་པོ་ཨིན་ནའང་ད་ཁྲོ་ཡོད་མཁན་ཅིག། ཏེ་ནེ་སྤྱན་གསུམ་ཡོད་མཁན། ཏེ་ནེ་དབུ་གསུམ་ཡོད་མཁན། ད་ཅི་ནང་ཏེ་ནེ་པད་སྤྱན་ཚང་མ་ཏེ་ནེ་པད་ད་ང་ཏང་ཆེ་རྟགས་མ་ཞུ་ན་རིག་རིག་ག་ཧ་ལ་པད་ཏེ་ནེ་ཙི་ག་མཛད་མཁན། འོ་ད་ཅི་ནོག་ཟེར་ན་འོ་ད་ཆ་བྱད་ཀྱི་ཏེ་ནེ་ང་ཏང་རི་རབ་ཧ་ལ་ལེ། ད་རི་རབ་ཞུ་ན་ད་འི་ཟུག་ག་མ་ནེ་མའུནྜ་མེ་རུ་ཞུ་ནོག་པ། རི་མ་ནེ་ཆེན་པོ། ཏེ་ནེ་རི་རབ་ཆེན་པོ་དང་ཏེ་ནེ་ང་ཏང་གླིང་བཞི་ཡོད་ཀྱག། དཔེར་ན་ཤར་ལྷོ་ནུབ་བྱང་ཤར་ལུས་འཕགས་པོ་ལྷོ་འཛམ་བུ་གླིང་ནུབ་བ་ལང་སྤྱོད་བྱང་སྒྲ་མི་སྙན་ཏེ་ནེ་གླིང་ཕྲན་བརྒྱད་ཧ་ལ། ཏེ་དང་ཏེ་ནེ་འི་ས་གཞི་ཆེན་པོ་འོ་ད་འི་ས་གཞི་ཆེན་པོའི་ངོས་ལ་མོལ་ཏེ་ཧ་ལ། ད་ཅི་མོལ་ཏེ་ཅི་གསུང་བ་མཛད་དེ་ཀྱག་ཟེར་ན་འོ་ད་གནམ་ལྕགས་ཞུ་ནོག། ད་ས་ང་ཏང་གནམ་ལྕགས་ཧ་ལ་ཕྱག་འཚལ་ས་གཞིའི་ངོས་ལ་ཕྱག་གི་ཞུ་ཅིག་ནང་གནམ་ལྕགས་ཟེར་ན་ཏེ་ནེ་ང་ཏང་ད་བདེན་པའི་སྐམ་ལག་ཙོགས་ཧ་ལ་ལེ་ཐན་ཌར་བདེན་པའི་ད་མ་ནེ་བདེན་པའི་ཏེ་གནམ་ལྕགས་ན་ཏེ་ནེ་མ་ལྕགས་ཟེར་ཅིག་ག་ཡོད་ཀྱག། འོ་ཏེ་གནམ་ལྕགས་འཁོར་ལོ་འབར་བ་ཟེར་ཅིག་པ་ད་མ་ནེ་སྐམ་ལག་པ་ཆེན་མོ་ཧ་ལ་སྐམ་ལག་མ་ནེ་དྲག་པོ་འབར་བའི་ཏེ་ནེ་ཐལ་མོ་ཞུས་ཏེ་ཏེ་ནེ་ང་ཏང་ཐལ་མོ་ཞུ་ཅེས་སི་དོན་དག་པོ་ཐལ་མོ་སྦྱར་ཅེས་ཡོང་ཅེས་མེད་ན་ང་ཏང་ལེ་ལག་བརྡབ་པ་ཞུ་ནོག། ད་ལེ་ལག་བརྡབ། འོ་ལེ། ཏེ་ནེ་ལག་བརྡབ་པ་ཏེ་ནེ་དྲག་པོ་བརྡབ་པ་མཛད་ད་ཅིག་ན་ལག་བརྡབ་ང་ཏང་ས་ལ་ཅིག་ན་འོ་ད་ཕྱག་གི་མཐིལ་ལེ། ཏེ་ནེ་རྗེ་བཙུན་སྒྲོལ་མའི་ཀ་ཁྲོ་གཉེར་གཡོ་བའི་སྒྲོལ་མའི་ཕྱག་གི་མཐིལ་གྱིས་ཏེ་ནེ་བསྣུན་པ་ཙམ་གྱིས། བསྣུན་ཞུ་བ་ཅིག་ན་པད་ལག་བརྡབ་ཕྱག་ནང་ཕྱག་གཉིས་ཀ་པད་ཐུག་པ་མཛད་དེ་ནེ་ལག་བརྡབ་ས་ལ་ནང་བཞིན་ཅིག། ཏེ་ནེ་བདེན་པའི་ད་ཏེའང་ཐལ་མོ་དྲག་ཏུ་ཧ་ལེ་མ་སྐད་ཅན་དྲག་པོའི་སྒོ་ནེ་ཏེ་ནེ་ངེ་ཟོ་ང་ཏང་ཞུ་ན་ཏེ་ནེ་ལག་པ་གཉིས་ང་ཏང་ཞུ་ན་ད་པ་བརྡབ་པ་ཅིག་ནང་ཏེ་ནེ་ཏེ་སྐད་པས་ཏེ་ནེ་ང་ཏང་གནོད་བྱེད་ང་ཏང་གནོད་པ་ཅོ་མཁན་ནི་ཧ་ལ་ལེ། གནོད་པ་ཅོ་མཁན་ཚང་མ་དཔེར་ན་ང་ཏང་ཏེ་ནེ་འཕྲུལ་ཅིག་བྲག་གཉིས་སི་བར་ལ་ང་ཏང་རྩིས་བཏང་ན་ཅི་ཆ་ཅེན་ཞེབ་ཞེབ་མེར་མེར་ཙང་ཏེ་མེད་མཁན་ཆ་ཅེན་མེད་ན་འོ་ཏེ་ནང་བཞིན་ཅིག། ཏེ་ནེ་སྒོ་ང་བྲག་གི་བར་ལ་ཏེ་ནེ་ང་ཏང་པ་ཅ་ར་ནང་བཞིན་གྱི། ཏེ་ནེ་འི་རྡུལ་ཕྲན་ཞུ་ནོག་ད་མ་ནེ་ས་གཞི་ཡོངས་རྫོགས་པ་འོ་ན་ཏེ་ནེ་ཙོགས་ལ་ང་ཏང་ གླིང་རི་རབ་བི་ས་གཞི་ད་རི་རབ་པ་ང་ཏང་རི་རབ་ས་རྡོ་ཆགས་ཏེ་ནོག། ཏེ་ནེ་གླིང་བཞི་ཡོད་ཀྱག། གླིང་ཕྲན་བརྒྱད་ཡོད་ཀྱག། འོ་ཏེ་ཚང་མ་ཧ་ལེ་ཏེ་རྡུལ་ཕྲན་པོ་ཚང་མ་རྡུལ་ཕྲན་ཟེར་ན་ང་ཏང་པད་ས་ཆུང་ཆུང་ཆུང་རྡུལ་དང་ཕྲན་མ་ནེ་མ་ནེ་ང་ཏང་མིག་གི་མི་ཟིན་ཅེས་སོ་ཏེ་ས་ཚང་མ་བརླག་པར་མཛད་ཅེས་ན་མེད་ཁན་མཛད་ད་ཙོགས་ནང་བཞིན་ཅིག། འོ་ད་ཏེ་ནང་བཞིན་ཅིག་ཏེ་ནེ་ང་ཏང་ཞབས་གཉིས་འོ་ད་ཏེ་མོལ་ཏོ་ཧ་ལེ། དཔེར་ན་ཕྱག་འཚལ་ས་གཞིའི་ངོས་ལ་ཕྱག་བགྱི་ཟེར་ཅེས་ན་ཕྱག་འཚལ་ཏེ་ནེ་ས་གཞིའི་ངོས་ལ་ང་ཏང་ཕྱག་གི་མཐིལ་པོ་ཏེ་ནེ་བརྡབ་པ་ནང་བཞིན་ན་བརྡབ་ཁན་ནང་བཞིན་ཏེ་བརྡབ་པ་མཛད་ད་ཅིག་ན་འོ་ད་གནོད་བྱེད་ཀྱི་བགེགས་ང་ཏང་གནོད་པ་སྐྱལ་བ་ཐམས་ཅད་བདེན་པའི་ཏེ་ནེ་མ་ནེ་ཁོ་རང་སྒོ་ང་བྲག་གི་བར་ལ་བཙིར་བ་ནང་བཞིན་གྱི་ཏེ་ནེ་མ་ནེ་མེད་ཁན་མཛད་དེ་མ་ནེ་ཁོ་རང་ཧ་ལ་ལེ། ཏེ་ན་ནང་བཞིན་ཅིག་ཏེ་ནེ་ཞབས་གཉིས། འོ་ད་རྗེ་བཙུན་ཁྲོ་གཉེར་རི་བོའི་སྒྲོལ་མའི་ཞབས་གཉིས་དྲག་པོའི་གར་སྟབས་ཞུས་ཏེ་ད་མ་ནེ་པ་དྲག་པོའི་ཐོག་ནེ་པ་འགྱིང་ང་མཛད་དེ། ཏེ་ནེ་ཞབས་པའི་མཐིལ་ལི་ཏེ་ནེ་ཡང་ད་རེས་ཕྱག་གཉིས་བརྡབ་པ་ནང་བཞིན་ཏེ་ནེ་ཞབས་གཉིས་པ་རྡུང་ང་མཛད་ད་ཅིག་ན་ཏེ་གཉིས་ཀ་འོ་ད་ད་རེས་ཡང་ཏེ་ན་ནང་བཞིན་གནོད་བྱེད་ང་ཏང་གནོད་པ་སྐྱལ་ཁན་གུན་ནི་ཏེ་ནེ་མགོ་པ་ལེབ་ལེབ་མཛད་ད་ཙོགས་ལ་མེད་ཁན་མཛད་མ་ཏང་ཧ་ལ། ད་འི་ཚང་མ་བདེན་པའི་ད་འི་ཟུག་ག་དངོས་སུ་བདེན་པའི་ཏེ་ནེ་གནོད་བྱེད་དེ་དགྲ་ཁོ་བདེན་པའི་ང་ཏང་མ་རུང་བ་ཚང་མ་གནོད་བྱེད་ཀྱི་དགྲའི་གཟུགས་སི་ནང་ང་ཡོང་ཅེས་སི་ཏེ་ནེ་ངོ་ཏེ་ང་ཏང་གོ་བ་ཙོགས་པོ་ཏེ་བོའི་དོན་དག་ཙོགས་པོ་བདེན་པའི་ཏེ་ནེ་ང་ཏང་སེམས་རྒྱུད་དེ་རང་རང་ང་ཏང་སོ་སོའི་སེམས་རྒྱུད་དེ་ཏེ་ནེ་མ་རུང་བ་གུན་ཧ་ལ་ལེ། འདོད་ཆགས་ཞེ་སྡང་གཏི་མུག་ང་རྒྱལ་ཁོང་ཁྲོ་ཚང་མ་པད་མ་རུང་བ་གུན་ཏེ་ནེ་ཏེ་བོའི་བཞག་སྟེ་འི་ཚང་མ་ང་ཏང་འབྱུང་ངེད་ཀྱག། འོ་ད་འོ་ཏེ་གུན་ཏེ་ནེ་མེད་ཁན་མཛད་ཁན་མ་མོལ་ལ་ཙོགས་ལེ། འོ་ད་ཏེ་འདོད་ཆགས་ཞེ་སྡང་གཏི་མུག་ཚང་མ་ཏེ་མེ་ད་ང་ཏང་བདེན་པའི་ད་དྲག་པོའི་གཟུགས་སུ་ཏེ་ནེ་ང་ཏང་གནོད་སྐྱལ་ཁན་ནི་གཟུགས་སུ་ཏེ་ཟུག་ང་ཏང་ཤར་ཡོང་བ་ཀྱག་ལེ། ཉོན་མོངས་པའི་དབང་གིས། འོ་ད་ཞབས་དང་ཏེ་ནེ་ཕྱག་གུན་བརྡབ་པ་མཛད་ད་ཅིག་ན་ཏེ་ཚང་མ་རང་བཞིན་གྱིས་འཇོམས་བཅུག་པ་མཛད་དེ་མེད་ཁན་མཛད་ཁན་མ་མོལ་ཏེ་ཧ་ལ་ལེ། ཏེ་ནང་ནང་བཞིན་ཏེ་ནེ་ཁོང་ཞལ་རས་པོ་ཁྲོ་གཉེར་གཡོ་བའི་སྒྲོལ་མའི་ཏེ་ནེ་ཞལ་རས་མ་ནེ་ཞལ་གདོང་པོ་ཏེ་ནེ་ཁྲོ་གཉེར་རབ་ཏུ་བསྡུས་པ་པ་ད་ཏེ་ནེ་འཇིགས་སུ་རུང་བའི་པ་ཁོང་ནེ་ཧྲོན་ཇ་ནེ་ཏེ་ནེ་རྣམ་འགྱུར་རི་ནང་ང་ཏེ་ནེ་མ་དྲག་པོ་མང་སྟེ་ཏེ་ནེ་དྲག་པོའི་རྣམ་པ་ཅན་མཛད་ད་ཅིག་ན་ཏེ་ཁྲོ་གཉེར་རི་ཤུགས་པས། འོ་ཏེ་ད་པ་ཧྲོ་ཙོགས་ཞལ་པ་མདངས་མཛད་ཁན་ཏེ་ནེ་སྤྱན་ཚང་མ་རིག་རིག་ག་ས་ལ་མཛད་ཁན་ནི་ཤུགས་ཀྱིས་ཏེ་ནེ་ང་ཏང་ཤངས་ཞུ་ན་ཏེ་ནེ་སྣ་ཁུང་ང་ཞུ་ནོག། ཤངས་ནེ་ཏེ་ནེ་སྐལ་པའི་ཧ་ལ་སྐལ་པའི་འཐོར་རླུང་ཟེར་ཏེ་ད་རླུང་ཡོད་དེ་ནོག་པ། ཏེ་རླུང་ཚང་མ་གནོད་བྱེད་ཐམས་ཅད་རིང་དུ་བདར། འོ་བདེན་པ་ང་ཏང་སྐལ་པ་ཐོག་མ་མེད་ཁན་ནི་ལས་ངན་པ་བསགས་ཁན་ནི་བཞག་སྟེ་ཏེ་ནེ་ང་ཏང་བདེན་པའི་ད་ཏེ་ཟུག་པ་རླུང་སོག་པོ་མ་ནེ་རང་བཞིན་གྱིས་ང་ཏི་གཟུགས་པོའི་ནང་རྒྱུན་ཡོང་བ་ཀྱག་པ། འོ་ཏེ་རྒྱུག་ཁན་ཚང་མ་ཏེ་ནེ་ཏེ་བོའི་བཞག་སྟེ་ང་ཏང་རླུང་གི་བཞག་སྟེ་ང་ཏང་རང་ཁམས་བདེ་དང་ང་ཏང་གནོད་པ་སྐྱལ་ལེ་ཀྱག། ཏེ་ཐམས་ཅད་པད་མེད་ཁན་མཛད་དེ་རིང་མོ་བ་སལ་ཅེས། ཏེ་ནེ་ཞལ་ཧ་ལ་ཞལ་ནེ་ཏེ་ནེ་ད་ཁ་ནེ་ཞལ་ནེ་ཏེ་ནེ་འཇིགས་པའི་ཡི་གེ་ཧཱུྃ་གི་སྒྲ་ཟེར་ཏེ་བདག་འདུག་ཧ་ལེ། དཔེར་ན་ཁྲོ་གཉེར་མཛད་འོ་ཁྲོ་གཉེར་ཅན་མཛད་ཡི་གེ་ཧཱུྃ་གི་མོལ་ལ་ཅིག་ཞལ་ནེ་ཏེ་ནེ་ང་ཏང་འཇིགས་པའི་སྒྲ། ཏེ་ནེ་ཧཱུྃ་ཞུ་ཁན་ནི་སྒྲ། འབྲུག་མ་ནེ་པད་འབྲུག་མང་པོ་ལྡིར་ར་ནང་བཞིན་གྱི་པད་སྐད་གྲགས་ཆེན་མོའི་ཆེན་མོའི་བཞག་སྟེ་ཏེ་ནེ་སའི་ཡོག་གི་ཏེ་ནེ་རིམ་པ། འོ་ད་ཁོ་ང་ཏང་ས་ནི་ས་འགྱུར་ཅེས་ལ་རིམ་པ་མང་པོ་ཚིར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 ་རིམ་པ་བཅོས་ཏེ་མ་ནེ་ང་ཏང་འགྱུར་ར་མེད་ཀྱག་པ། ས་ཚང་མ་ཆགས་ས་ཅིག་ན་ས་རྡོ་རི་རབ་ཚང་མ། འོ་ད་ས་ཡོག་གི་རིམ་པ་བདུན། འོ་ཏེ་ནེ་ང་ཏང་མཚོན་ཏེ་ས་སྟེང་དང་ས་བླ་ཟེར་ཏེ་ཧ་ལ་ལེ། ཏེ་ནེ་ང་ཏང་ས་འོག་ས་སྟེང་ས་བླ་ཟེར་ཏེ། འོ་ཏེ་ས་འོ་ཏེ་ནང་ནའང་ཏེ་ནེ་ས་བླ་ཏེ་སྲིད་པ་གསུམ་མོལ་ལ་ནོག། ཏེ་ང་ཏང་སྲིད་པ་གསུམ་ས་འོག་ས་སྟེང་ས་བླ། འོ་ཏེ་ཚང་མ་ནེ་ཧ་ལ་ཏེ་ནེ་གནས་ཏེ་ཡོད་ཁན་ནི་འབྱུང་པོ། འོ་ད་ས་འོག་ནེ་གནས་ཏེ་ཡོད་ཁན་ནི་འབྱུང་པོ། འབྱུང་པོ་ཞུ་ན་ང་ཏང་གནོད་སྐྱལ་ལ་མཛད་ཁན། ཏེ་ནེ་ས་སྟེང་ནེ་གནས་ཏེ་ཡོད་ཁན་ནི་འབྱུང་པོ། འོ་ཏེ་ནེ་ས་བླ་ནེ་གནས་ཏེ་ཡོད་ཁན་ནི་འབྱུང་པོ། ཧ་ལ་ང་ཏང་གནོད་སྐྱལ་ལ་མཛད་ཁན་ནི་འབྱུང་པོ་ཚང་མ་ལས་ངན་མ་ནེ་ཏེ་ནེ་སྡིག་ཅན། ཏེ་ན་ནང་བཞིན་ལས་ངན་པའི་མ་མི་སྡིག་པ་ཅན། མི་དང་མི་མ་ཡིན་པ། སུ་མིའི་གཟུགས་སི་ན་སུ་མི་མ་ཡིན་པའི་གཟུགས་སི་ན་ཧ་ལ་ལེ། ཏེ་ནེ་ང་ཏང་ཡིན་པ་ལ་ཏེ་ནེ་དགྲ་གདོན་ཟེར་ཏེ་ང་ཏང་དགྲ་དང་གདོན་ཡོད་དེ་ནོག་པ། ཏེ་བགེགས་ཚོགས་ཚང་མ་ཏེ་ནེ་ང་ཏང་ སྐྱ་ཕུར་བོ་ཏོང་ཟེར་ཏེ་ད་བདེན་པའི་ཡི་ཚང་མ་ང་ཏང་སྐྱ་ཀ་དང་ཕུར་ཀ་དང་བོ་ཏོང་ངི་མི་མཐུན་པའི་ཕྱོགས་ཚང་མ་ང་ཏང་བདེན་པའི་མ་ནི་གྲལ་མི་འགྲིག་པའི་ཕྱོགས་དང་ཚང་མ་དེ་ནང་ན་ཁྱད་པར་དེ་ནི་རང་གཞན་ཀུན་གྱི་ང་ཏང་རང་ཡིན་འགྲོ། དེ་ནི་གཞན་མ་འོ་ནི་བསམ་པའི་ནང་དེ་ནི་སྦྱོར་བ་ངན་པ་རྩོག་པོ་དེ་ནི་སྦྱོར་བ་ལོག་པ་ཚང་མ་ཞི་ཞིང་ཧ་ལ། དེ་ནི་འོ་དེ་ལོག་བསམ་སྦྱོར་ངན་པའི་དེ་ནི་ལོག་པ་ང་ཏང་བཏང་མཁན་ཚང་མ་དེ་ནི་ཅི་ཡོད་ཀྱག་ཟེར་ན་དམ་པའི་དེ་བས་ཅི་བྱེད་ཀྱག་ཟེར་ན་འོ་དེ་བསམ་པ་ངན་པ་ལོག་པ་བཏང་མཁན་ཀུན་ནི་དེ་ནི་དམ་པའི་ཆོས་སྒྲུབ་པ་ལ་དེ་ནི་ང་ཏང་བར་གཅོད་གཅོད་ཀྱག་པ། འོ་དེ་བར་གཅོད་གཅོད་པའི་བདུད་དང་དེ་ནི་དམ་སྲི་རྒྱལ་འགོང་དེ་ནི་ང་ཏང་སྲིན་མོ་ཐམས་ཅད་ཀྱི་དེ་ནི་པ་སྟེང་དུ། འོ་ད་རྡོ་རྗེ་པ་རྡོ་རྗེ་ཧ་ལ་རྡོ་རྗེ་མེ་དེ་ནི་པ་མེ་དཔུང་ཆར་དྲག་པོ་བབས་ཏེ་དེ་ནི་དེ་ཚང་མ་དེ་ནི་མ་ནི་ཁོ་རང་མེད་བཅུག་སྟེ་འགེམས་བཅུག་ག་མཛད་དེ་པ་ཁོ་རང་ཐེ་སྟོར་མཛད་དེ་འཇོམས་བཅུག་ག་མཛད་པ་མ་མོལ་ཏེ། འོ་ད་དེ་བས་བཞག་སྟེ་ཅི་ཞུ་ན་ཁོང་འོ་དེ་ད་བདེན་པའི་དེ་ནི་ང་ཏང་དག་ས་སྐུ་གཟུགས་པོ་བསྟན་དགོས་ཤེས་ཅན་པོ་ཅི་ཕི་ང་ཏང་བསྟན་དགོས་སྲིད་ཀྱག་ཟེར་ན་འོ་ད་བདེན་པའི་དེ་ཕི་ང་ཏང་བསྟན་དགོས་སྲིད་ཀྱག་ཀའོ་པ་ཁོང་རང་འཇིགས་སུ་ང་ཏང་ཨི་མི་མ་ཡིན་པ་དག་ས་ང་ཏང་འོ་དེ་སེམས་མེད་ན་མི་འགྲིག་པ་ཡོང་ཅེས་དག་ས་ང་ཏང་ཞུ་ན་དཔེར་ན་དག་ས་ཞུ་བ་མེད་ར། ཀའོ་དེ་ནས་ང་ཏང་ཅི་ག་ཅོ་མཁན་ད་ཆོས་ཅོ་བ་ལ་དེ་ནས་བར་གཅོད་ཅོ་མཁན་ནི་དེ་ནས་ང་ཏང་བདུད་ཅེས་ཙོགས་ཧ་ལ་ལེ། ཀའོ་ང་ཏང་བདུད་ཀ་བ་དེ་ནས་ང་ཏང་བདུད་ལ་ཅི་ཞུ་ཡིན་ཟེར་ན་ཀ་ཏོ་བདེན་པའི་དེ་ནས་ཧཱམ་ཕུལ། དེ་ནས་ང་ཏང་པ་དེ་ནས་བུད་ཞུས་ཏེ་ད་ང་ཏང་ཨི་ཟོ་བུད་ཞུ་བ་མེད་ར། དེ་ནས་བུད་པྲེད་ཟེར་ཏེ་བུད་ཁོ་རང་ནོ། དེ་ན་ཙོགས་ལ་དེ་ནས་ང་ཏང་མི་མ་ཡིན་པ་མི་ཡིན་དེ་ན་ཙོགས་པོ་ཚང་མ་དེ་ནས་པ་མེད་མཁན་མཛད་མཁན་མ་མོལ་ཏེ་ནོ། དེ་པ་ཁོ་རང་འོ་དེ་རྡོ་རྗེ་དེ་ནས་པ་མེ་ཆེན་འབར་བའི་དེའོ་བབས་ཏེ་དེ་ཚང་མ་མེད་མཁན་མཛད་དེ་འཇོམས་བཅུག་ག་མཛད་མཁན་མ་མོལ་ཏེ་ནོ། འོ་ན་དེ་ན་ནང་བཞིན་དེ་ནས་དག་ས་ང་ཏང་ས་འོག་གི་རིམ་པ་བདུན་ཟེར་མཁན་པོ་ཧ་ལ་ལེ། ས་འོག་གི་བདུན་ས་འོག་གི་རིམ་པ་དེ་ནས་ཚིར་ཀ་ཙོགས་པོ་བདུན། དེ་ནས་ཨི་ས་གཞི་ཆེན་པོ་འོ་ཨིན་ན་བ་མོ་ལོ། ང་ཏང་ས་གཞི་ཆེན་པོ་ཨི་བས་དེ་ནས་ཡོག་ནས་ཕར་ལ་ང་ཏང་ཐོག་ཙོགས་པོ་རིམ་པ་ཚིར་ཚིར་ཙོགས་པོ་བདུན་ཧ་ལ་ལེ། བདུན་ནས་དེ་ནས་ས་འོག་གི་མི་མ་ཡིན་པའི་ཡུལ་ཆེན་པོ་མང་པོ་ཞིག་དེ་ཡང་དེ་ནས་དེ་ཡང་ང་ཏང་གཞི་ཞུ་མཁན་དང་ལྷག་པའི་གཞི་ཞུ་མཁན་དང་གཞི་མེད་ཟེར་མཁན་དང་གཞི་ཉིད་ཟེར་མཁན་དང་བཅུད་ཀྱི་གཞི་ཟེར་མཁན་དང་གཞི་བཟང་པོ་ཟེར་མཁན་དང་དག་པའི་གཞི་ཟེར་ཏེ་ད་ལྟོས་ཙོགས་ལ་ང་ཏང་རྣམས་སུ་དེ་ནས་སུ་ཞིག་གནས་ཏེ་ཡོད་ན་ཡང་འོ་ད་ཨི་ཚང་མ་རིམ་པ་ཞིག་ཡིན་ནོག་ཧེ་ལེ། རིམ་པ་ཞུ་ན་ཀ་ཏོ་ང་ཏང་ཅི་ཞུ་ནོག་ཟེར་ན་ཚིར་ཙོགས་ཤིག་ཡིན་ནོག་ང་ཏང་ལེ་ཨི་ཚང་མ། གཞི་ཞུ་ཅེས་དོན་དག་པོ་ས་ཆགས་ཤེས་ཟེར་ང་ཏང་ཆགས་སྟངས་ཟེར་དེ་ནས་ང་ཏང་གཞི་ཟེར་ན་བེས་ལ་ཟེར་ནོག་ད་ང་ཏང་ལེ་མག་གདན་ཙོགས་པོ་འོ་ཟུག་ག་དེ་ནས་ང་ཏང་ཨི་ཡོག་ནས་ང་ཏང་སྲུང་ཆེ་ཞུ་ཀྱག་འོ་ཟུག་ག་ལེ། གཞི་ཟེར་ན་ང་ཏང་ཨི་ཟུག་ག་ཕའུན་ཌེ་ཤན་ཟེར་ཆོག་པ་ལེ། ད་ཕའུན་ཌེ་ཤན་མོལ་ཏེ་དེ་ནས་ང་ཏང་འོ་དེ་གཞི་ཚང་མ་ང་ཏང་མག་གདན་ཙོགས་པོ་ཚང་མ་དེ་ནས་ང་ཏང་གཞི་ལྷག་པའི་གཞི་དེ་སང་དྲག་ག་གཞི་དེ་ནས་གཞི་མ་ནི་མེད་མཁན་ཅིག་དེ་ནས་གཞི་ཉིད་དེ་ནས་བཅུད་ཀྱི་གཞི་གཞི་བཟང་པོ་ཧ་ལ་དེ་ནས་དག་པའི་གཞི་ཟེར་ཏེ་འོ་དེ་གནས་ཀ་ནས་དེ་རུ་སུ་གནས་ཏེ་ཡོད་ཀྱག་ཟེར་ན་དེ་ན་ཀླུ་གནས་ཏེ་ཡོད་ཀྱག་ནཱ་ག་དེ་ནས་ལྷ་མིན་གནས་ཏེ་ཡོད་ཀྱག་ང་ཏང་དག་ས་གནོད་སྦྱིན་ཚང་མ་དེ་ནས་སྲིན་པོ་གནས་ཏེ་ཡོད་ཀྱག་རཀ་ཤ་ཡོད་ཀྱག་ཡི་དྭགས་གནས་ཏེ་ཡོད་ཀྱག་དེ་གདུག་པ་ཅན་ཐམས་ཅད་ད་ལ་དེ་ནས་འགེམས་པ་པོ་མོལ་ཏེ་མེད་མཁན་མཛད་མཁན་ནི་དེ་ནས་རྗེ་བཙུན་སྒྲོལ་མ་བ་དེ་ནས་ང་ཏང་ཅི་བྱུང་ན་ཁྲོ་གཉེར་གཡོ་བའི་དེ་ནས་སྒྲོལ་མ་ཞུས་ཏེ་དེ་ཟུག་ག་ང་ཏང་གསུང་ང་ནོག་མོལ་ཏེ་ནོག་འོ་ད་ཨི་རྗེ་བཙུན་སྒྲོལ་མ་ཁོང་བ་དེ་ནས་སྐུ་མདོག་པོ་དེ་ནས་ཙ་པིག་ནག་མོ་ཙོགས་ཤིག་དེ་ནས་ཉི་མའི་དཀྱིལ་འཁོར་རི་ལྟག་ག་དེ་ནས་པདྨ་དེ་ནས་དམར་པོ་དང་སེར་པོ་ལ་དེ་ནས་གཡས་བརྐྱངས་པའི་དེ་ནས་ང་ཏང་རྩེ་ས་ལ་ཙོགས་ལ་གར་ཙོགས་སེ་གར་གྱིས་དེ་ནས་ཡི་དྭགས་མནན་ཏེ་ཧ་ལ་ཡི་དྭགས་མནན་ཏེ་བཞུགས། དེ་ནས་ཞལ་གསུམ་པོ་ཅི་ཡོད་ཀྱག་ཟེར་ན་ཞལ་གསུམ་དེ་ནས་སྤྱན་གསུམ་ཡོད་ཀྱག་ལ། ཞལ་རེ་རེ་སྤྱན་གསུམ་གསུམ། འོ་དེ་ནས་དེ་ཡང་ནས་དེ་ནས་གཞུང་ངི་ད་རྩ་ཞལ་ཟེར་ནོག་པ། རྩ་བའི་ཞལ་ད་བདེན་པའི་གཞུང་ངི་ཞལ་པོ་ནག་པོ། དེ་ནས་གཡས་པོ་ཅི་ཡོད་ཀྱག་ཟེར་ན་དཀར་པོ། གཡོན་པའོ་དེ་ནས་གཡོན་མའོ་དམར་པོ། དེ་ནས་ཕྱག་དྲུག་ཡོད་ཀྱག་ཧ་ལ་ཕྱག་དྲུག་དེ་ནས་ཁྲོ་གཉེར་དང་ལྡན་པ་པད་དེ་ནས་འཇིགས་སུ་རུང་བའི་རྣམ་པ་ཅན་པ་ཙ་པིག་ཞིག་ཧྲོན་ཅན་ཙོགས་ས་ཧ་ལ་ལེ། དེ་ན་ནང་བཞིན་ཅིག་དེ་ནས་དག་ས་ཁྲོ་གཉེར་ཞུས་ཏེ་ད་ཧྲོ་ཙོགས་སེ་ཞལ། དེ་ནས་དེ་ན་མིའི་རྒྱུ་མ་ཟེར་ཏེ་དེ་ནས་བདེན་པ་ད་མིའི་རྒྱུ་མ་ཞལ་དུ་གསོལ་ཏེ་དེ་ནས་ཞལ་ཡིན་ན་པད་བསྣམས་ས་མཛད་དེ། གསོལ་ཞིང་། ཏེ་ནེ་མི་མགོའི་ཅོད་པན་ཟེར་ཏེ་མི་མགོའི་ཏེ་ནེ་ཅོད་པན་ཟེར་ན་ང་ཏང་མུ་ཀུཊ་ཞུ་ནོག། མི་མགོའི་ཏེ་ནེ་ཏེ་ན་ནང་བཞིན་ཅིག་ཏེ་ནེ་ཐོད་པའི་ཡོང་ཆོག་པ་ལ་ང་ཏང་མིའི་ཐོད་པའི་ཏེ་ནེ་དོ་ཤལ་ཟེར་ཏེ་སྐེ་ཆ་ཙོགས་ན་མ་མཛད་དེ། ཏེ་ནེ་ཏེ་ནེ་སྟག་གི་པགས་པའི་ཏེ་ནེ་ཤམ་ཐབས་ན་མ་མཛད་དེ། ཤམ་ཐབས་ཟེར་ན་ཡོག་ག་ཧྲིལ་ལ་མཛད་ཅེས་སྐར་ཙོགས། ཏེ་ནེ་སྦྲུལ་བརྒྱད་ཧ་ལ་སྦྲུལ་ཟེར་ན་ང་ཏང་རུལ་ལ་ཟེར་ནོག། རུལ་བརྒྱད་དེ་ཏེ་ནེ་བརྒྱན་ཏེ། ཏེ་ནེ་ཕྱག་ག་ཅི་བསྣམས་ཏེ་ཡོད་ཀྱག་ཟེར་ན་ཕྱག་གཡས་པའི་ཏེ་ནེ་དང་པོ་ནེ་རལ་གྲི་བསྣམས་ཏེ་ཡོད་ཀྱག། གཉིས་པའི་ཀ་ནེ་ལྕགས་ཀྱུ་བསྣམས་ཏེ་ཡོད་ཀྱག། ལྕགས་ཀྱུ་ཟེར་ན་ང་ཏང་ལྕགས་ཀོ་ཀུག་ཅིག། ཏེ་ནེ་གསུམ་པའི་ཀ་ནེ་དབྱུ་གུ་ཟེར་ཏེ་ཡང་བེར་ཀེག་ཙོགས་ཤིག་བསྣམས་ཏེ་ཡོད་ཀྱག། ཏེ་ནེ་གཡོན་པའི་དང་པོ་ནེ་ཏེ་ནེ་ཁྲག་གིས་གང་བའི་ཐོད་པ་པ་ཁྲག་གང་མཛད་ཀ་ནེ་ཏེ་ནེ་མིའི་སྐལ་ཐོད་པ་ཧ་ལ་ལེ། ཀ་པཱལ་བསྣམས་ཏེ་ཡོད་ཀྱག། ཏེ་ནེ་གཉིས་པའི་ཀ་ནེ་ཞགས་པ་བསྣམས་ཏེ་ཡོད་ཀྱག། ཞགས་པ་ཟེར་ན་ང་ཏང་བསྡམ་ཅེས། ཏེ་ནེ་གསུམ་པའི་ཀ་ནེ་ཏེ་ནེ་མགོ་ཞིག་བསྣམས་ཏེ་ཡོད་ཀྱག། འོ་ད་ཏེ་བོའང་ཏེ་ནེ་ང་ཏང་དག་ས་ཡང་བསྟོད་པ་གཙུག་ནོར་ཞུ་ཁན་པའི་ནང་ཡང་ཏེ་ནེ་རྗེ་བཙུན་སྒྲོལ་མའི་ད་བསྟོད་པ་ཞིག་ཨིན་ནོག། ང་ཏང་ད་ཨོཾ་རྗེ་བཙུན་མ་འཕགས་མ་སྒྲོལ་མ་ལ་ཕྱག་འཚལ་ལོ་ཞུ་བ་ཙོགས་ལ་ཏེ་ནེ་བསྟོད་པ་གཙུག་ནོར་ཞུ་ཁན་ཞིག་ཡོད་ཀྱག། ད་ཏེ་བསྟོད་པ་གཙུག་ནོར་རི་ནང་ཏེ་ནེ་ཅི་གསུང་ང་མཛད་དེ་ཡོད་ཀྱག་ཟེར་ན། ཕྱག་འཚལ་ཁྲོ་གཉེར་ཡོང་བའི་སྒྲོལ་མ་མོལ་ཏེ། ཉི་མ་པདྨ་མར་པའི་གདན་ལ་ཟེར་ཏེ། གཡས་བརྐྱང་གར་གྱིས་མི་རོ་མནན་ནས་ལོ་ལེ། སྐུ་མདོག་ནག་མོ་ཏེ་ནེ་འཇིགས་གཟུགས་ལྡན་མ་མོལ་ཏེ། ཕྱག་འཚལ་ཞལ་ནས་སྨིན་མ་རབ་བསྡུས་མོལ་ཏེ། ཏེ་ནེ་གཡས་དཀར་གཡོན་དམར་ཁྲོ་གཉེར་དང་ལྡན་མོལ་ཏེ། ཏེ་ནེ་དམར་བའི་སྤྱན་གསུམ་སྡང་མིག་རབ་བགྲད་མོལ་ཏེ། མི་ཡི་རྒྱུ་མ་ཞལ་དུ་གསོལ་མ་ཞུ་ཁན། ཕྱག་འཚལ་སྦྲུལ་དང་སྟག་གི་མགོ་གསོལ་མོལ་ཏེ། ཐོད་པའི་ཅོད་པན་མགོ་ཡི་དོ་ཤལ་མོལ་ཏེ། རལ་གྲི་དབྱུ་གུ་ལྕགས་ཀྱུ་བསྣམས་ནས། གཡོན་པ་མགོ་ཐོད་ཞགས་པ་འཛིན་མ་མོལ་ཏེ། ད་བདེན་པའི་ཏེ་ནེ་འོ་འི་བོ་ཏེ་ནེ་ང་ཏང་དག་ས་ཕྱག་འཚལ་སྒྲོལ་མ་ད། དཔེར་ན་སྒྲོལ་མ་ཏེ་ནེ་14པའི་ཏེ་ནེ་ཤོ་ལོ་ཀ་བོ་ཏེ་ནེ་འི་ཙམ་ཞིག་ཨིན་ནོག། ད་ཁོང་ངི་ཏེ་ནེ་ད་བདེན་པའི་སྐུ་གཟུགས་ཙོགས་པོ་ཏེ་ནེ་ད་མ་ནེ་འི་ཟུག་ག་ང་ཏང་དག་ས་ཅི་ཡོད་ཀྱག་ཞུ་ན་ཀ་ཏོ་ཏེ་ནེ་ཞལ་གསུམ་བཅོས་ཏེ་དག་ངས་ཞུས་ས་ལ་ཞལ་གསུམ་ཕྱག་བཞི་མོལ་ཏེ། འོ་ད་ཏེ་ནེ་རྩ་བའི་ཞལ་བོ་སྨུག་པ་སྨུག་ནག་ཙོགས་ཤིག། ཏེ་ནེ་གཡས་དཀར་གཡོན་དམར་ཞུ་བ་ཙོགས་འོ་ཟུག་ཡོད་དེ་ནོག། འོ་ད་འི་བོ་ཏེ་ནེ་ང་ཏང་ཁྲོ་གཉེར་ཡོང་བའི་ཏེ་ནེ་སྒྲོལ་མའི་ད་ཅི་ནོག་ཞུ་ན་ཀ་ཏོ་ཤོ་ལོག་པོ་ཨིན། ཀ་བོ་ང་ཏང་ཕྱག་འཚལ་ས་གཞིའི་ངོས་ལ། ཕྱག་གི་མཐིལ་གྱིས་གནོན་ཅིང་ཞབས་ཀྱིས་བརྡུང་མ། ཁྲོ་གཉེར་ཅན་མཛད་ཡི་གེ་ཧཱུྃ་གིས་རིམ་པ་བདུན་པོ་རྣམས་ནི་འགེམས་མ་ཞུ་ཁན་བོ་འོ་ཏེ་ནོག། སྐྱོད་ཚ་ལེ། འི་བོ་ནོག་ཏེ་ནེ་ང་ཏང་ཕྱག་འཚལ་ཏེ་ནེ་སྒྲོལ་མ་ཙམ་པའི་ནོག་ཞུ་ན་འོ་ད་14པའི་ནོག། འོ་ད་ཐོ་རེ་ཏེ་ནེ་ང་ཏང་ཕྱག་འཚལ་སྒྲོལ་མ་15པ་ཏེ་ནེ་ཞི་བ་ཆེན་མོའི་སྒྲོལ་མ་ཞུ་ཁན་ནི་ཏེ་ནེ་ང་ཏང་ཚིགས་བཅད་པོ་ཡོང་ཅེས་ནོག། ཕྱག་འཚལ་བདེ་མ་ཞི་མ་དགྱེས་མ། མྱ་ངན་འདའ་བགྱིད་སྤྱོད་ཡུལ་ཉིད་མ། སྭཱ་ཧཱ། ཨོཾ་དང་ཡང་དག་ལྡན་པ། སྡིག་པ་ཆེན་པོ་འཇོམས་པ་ཉིད་མ་ཞུ་ཁན་ནི་འགྲེལ་བཤད་པོ་ཨིན་ནོག། ད་དེ་རིང་འི་ཙམ་ཞིག་ཨིན། འོ་ཏེ་ནེ་ཐུགས་རྗེ་ཆེ་ཞུ་ཅིན་ཇུ་ལེ།